ལ་དྭགས་སི་མི་མང་ལྷན་རྒྱས་ལ་ཇུ་ལེ། དེ་ནས་ཉེ་ཐུབ་ཅིག་དེ་ནས་Voice of Buddhist Ladakh ཟེར་ཏེ་ཚོགས་པ་ཞིག་དང་ད་རེས་ཀྱི་གཅིག་གི་ཞག་དེ་རིང་ཞག་པོ་ཉེ་སྔན་ལ་ཚུགས་སེ་ཡིན། དེ་ནས་དེ་རིང་ཡུལ་ཡུལ་ལི་ནང་ང་སྒམ་ཡུལ་སྒམ་ཡུལ་ལི་ནང་ང་དེ་ནས་ཚོགས་པ་བོ་དེ་ནས་ལ་དྭགས་སི་ནང་པ་བོ་ཀམ་ཛོར་ཅོ་ཅ་ནོག་ཤེད་མེད་ཅོ་ཅ་ནོག་དེ་ནས་ནང་པ་བོ་ཚོགས་འདུས་པའི་ནང་ང་ཆང་རག་ཚོགས་ལ་བཙུགས་སེ་ནོག་ཟེར་ཁན་ནི་འུ་ཡ་རེ་མི་མང་སི་ནང་སྤེལ་འདུག་ལོ། དེ་ནས་འོ་དོ་བ་དེ་ནས་ཅི་ཕི་བཙུགས་པིན་ཟེར་ཁན་ནི་ཡིན་ཚུལ་མིན་ཚུལ་བོ་ང་དེ་རིང་ཉེ་ཞ་བསྡུས་པ་ཞིག་ཡིན་ན་ཞུ་ཡིན། དེ་ནས་སྤེ་ར་ཁོ་རང་བོ་ག་ཟུག་བིང་ཞུ་ན་ང་ཏང་2019སི་ནང་ང་ཏང་ཡུ་ཊི་ཐོབ་སེ་སྟིང་ནེ་དེ་ནས་ཟླ་བཞི་ལྔ་ཞིག་སྟིང་ནེ་2020སི་བན་ཅི་ན་ཕ་ལ་དེ་ནས་ང་ཏི་ལ་དྭགས་སི་སྤྱི་ཚོགས་སི་ནང་སྤེ་ར་རེ་བིང་ཡིན་པིན་གྱི་ད་ང་ཏང་ཅི་ཅོ་གོ་ཤ་ནོག་ཟེར་ཏེ་སྤེ་ར་བིང་ཕིང་ཕིང་ཡིན་ཅི་ན་དེ་ནས་བན་ཅི་ན་སེན་ཊྲལ་གོ་ཝར་མེནཊ་ལ་སྤེ་ར་བཏང་ན་ཡང་པོ་དེ་ནས་ཁོང་ནས་ཧའི་པ་ཝར་ཌ་ཀོ་མི་ཊི་ཟེར་ཅིག་དེ་ནས་དེ་སང་སྔན་ལ་འོ་ན་དེ་ནས་གླེ་ནང་ང་ཨེ་པེགས་གླེ་ཨེ་པེགས་བོ་ཌི་ཟེར་ཁན་ཅིག་བཙུགས། དེ་ནས་སྟིང་པ་ན་དེ་ནས་ཀར་གིལ་ལི་ནང་ཀར་གིལ་ཌི་མོ་ཀྲེ་ཊིག་ཨེ་ལའེན་སི་ཟེར་བཙུགས་ས་ལེ། སྐྱོད་པ་སང་དེ་ནས་གླེ་ཨེ་པེགས་བོ་ཌི་བའི་ནང་ང་དེ་ནས་གླེ་ནང་ཡོད་ཁན་ནི་ཀོ་མུ་ནི་ཊི་ཚང་མ་རི་པི་རི་ཛེན་ཊེ་ཤན་ས་ལེ། ཡོད་པ་ལེ། ཀོ་མུ་ནི་ཊི་བཞི་ཞིག་ག་རི་པི་རི་ཛེན་ཊེ་ཤན་ས་ལེ། ཀར་གིལ་ལི་ནང་གོ་མ་མ་ན་མ་སལ་མ་སལ་པ་ཀར་གིལ་ལ་མེམ་བར་བདུན་གླེ་ནང་བདུན་ཡོད་པ་སང་ཀར་གིལ་ལི་བདུན་ནི་ཀར་བདུན་པོ་དེ་ནས་ཁོང་ཀོ་མུ་ནི་ཊི་གཅིག་གཅིག་གི་རི་པི་རི་ཛེན་ཊ་མཛད་དེ་པིན། དེ་ཨ་ཟུག་མ་ན་མེད་པ་སང་དེ་ནས་སྟིང་ནེ་ཡང་སྤེ་ར་ཀུ་ཅོ་རེ་སྤེ་ར་རེ་ཕིང་སེ་དེ་ནས་གཞུང་ཇ་ཡང་ཚིག་གཅིག་གཅིག་ནས་དེ་སྟིང་ནེ་ཡང་དོ་མེད་ཁན་ཅོས། སྐྱོད་པ་སང་། དེ་ནས་དེ་ཀ་ན་དེ་ཡུལ་ལི་ལ་དྭགས་ཡུལ་མང་པོ་ན་སྤེ་ར་བིང་དེ་ནས་དེ་ཁྲོ་ང་ཞ་སང་ཕིངས་པིན། ཡིན་ནའང་ནང་པའི་འཐུས་མི་ཉུང་ཙེ་འདུག་འདྲ་འདྲ་ཡོང་བ་ཤ་ནོག་ཟེར་ཏེ་སྤེ་ར་ཕིངས་པ་སང་། དེ་ཀ་ན་མ་ན་སྤེ་ར་ཕིང་ཕིང་ཁྱོངས་སེ། དེ་ནས་ད་མཇུག་པའི་མ་ན་སབ་ཀོ་མི་ཊི་ཞིག་ཅོས་ས་ལེ། སབ་ཀོ་མི་ཊི་ཅོས། དེ་ནང་དེ་ནས་ཀར་གིལ་ན་གསུམ་གླེ་ན་གསུམ་བིང་པིན་སྐྱོད་དེ་པིན། དེ་དེ་ན་དེ་ནས་དང་ཉེ་ཐུབ་དེ་ནས་ང་ཏང་དེ་ནས་ཁོང་ངོ་ནས་དེ་ནས་ད་ཉེ་ཞ་ཅི་གོ་ཤ་ཟེར་ནང་ཌྲབ་ཅིག་ག་ཞུ་ཡིག་ག་ཕབ་སེ་ཁྱོང་མོལ་པ་སང་དེ་ནས་ཌྲབ་ཊིང་ཀོ་མི་ཊི་ཞིག་ཅོས་ས་ལེ། དེ་ནས་ཌྲབ་ཊིང་ཀོ་མི་ཊི་བི་ནང་དེ་ནས་དེ་ན་ནང་པའི་རི་པི་རི་ཛེན་ཊེ་ཤན་རི་པི་རི་ཛེན་ཊེ་ཊིབ་གཉིས་མེ་ན་མེད་ན་ལེ། གཉིས་མེ་ན་མེད་པིན། དེ་ནས་ཀར་གིལ་ན་ཟེར་ནང་ད་མུ་སི་ལིམ་རི་པི་རི་ཛེན་ཊེ་ཤན་དྲུག་འདུག་པིན་ན་ལེ། སྐྱོད་པ་སང་དེ་ཀ་ང་ཞ་ཞུས་པིན། དེ་ནས་ཡིན་ནའང་འདྲ་འདི་ཡོང་གོ་ཤ་ནོག་ང་ཞ་ནང་པའི་སྤེ་ར་སླེབས་ཐུབ་ཀྱི་མེད་ད་ཟེར་ང་ཞ་ཐེ་ཚོམ་ཡོད་ཞུས་པ་སང་། དེ་ནས་ཁོང་ནས་མ་ན་སྤེ་ར་ཟོལ་ཏེ་ཉན་ན་མ་མཛད། ཡིན་ནའང་དེ་ནས་ཌྲབ་པོ་ཤུ་རུ་སོང་སེ་ཞག་གཉིས་པ་གསུམ་པ་བའི་ཞག་དེ་ནས་འོ་དེ་ང་ཏི་ནང་པའི་འཐུས་མི་གཅིག་གཅིག་གཉིས་ཀ་གཅིག་གཅིག་པོ་ཇམ་མུ་སྐྱོད་གཅིག་གཅིག་པོ་གླེ་སྐྱོད་པ་སང་། དེ་ནས་ཁོང་ནང་པ་མ་ན་མེན་ཁན་དྲུག་ཁོང་དེ་ཀ་ཌྲབ་མཛད་ས་ལེ། མཛད་ང་ཏང་ཚང་མར་རྒྱུས་ཡོད། དེ་ནས་དེར་བལྟས་ན་ཁོང་ཨ་དོ་མ་ཆོམ་ས་ད་རུང་ཡང་ཨེགས་པར་ལི་གལ་ཨེགས་པར་གཉིས་ཁྱོངས་སེ་ཁོང་བརྒྱད་དེ་ཌྲབ་མཛད། དེ་ཀ་ནང་དེ་ནས་ང་ཏང་དེ་ད་རེ་བ་ཅིག་ཅོས་སེ་འདུག་སེ་ཧ་ལེ་སྐྱོད་པ་སང་། དེ་ནས་དེར་སྟིང་ནེ་དེ་ནས་ཞག་པོ་25འི་སྟིང་ནེ་ཌྲབ་པོ་གྲུབ་སེ་ཡོང་ས་ལེ། བིང་སེ་ཡོང་སེ་ང་ཏང་པབ་ལིག་གི་དོན་ལ་པབ་ལིག་ཌོ་མེན་གོ་ཨ་རུ་MHA སབ་མིཊ་མཛད་དེ་སྟིང་ནེ་དེ་ནས་ང་ཏང་པབ་ལིག་ཌོ་མེན་ནས་ཡོང་ན་མཉམ་པོ་དེ་ནས་དེ་ནང་ནང་པའི་ཨིན་ཊྲེསཊ་མ་ན་མང་པོ་མ་ཆུད་ད་འདུག་ཟེར་རེ་སྤེ་ར་བིང་ཧ་ལེ། བིང་པ་སང་དེ་ནས་དེ་ཀ་ནང་དེ་ནས་ང་ཞ་ཞུ་བ་ཕུལ་སྤིན། དེ་ནས་ཡིན་ན་ནང་པའི་སྤེ་ར་མ་ཆུད་ད་འདུག་ཚང་མ་འདྲ་འདྲ་ཡོང་གོ་ཤ་ནོག་དེ་ནས་ལ་དྭགས་སི་ན་སྤྱི་ཚོགས་ཀོ་མུ་ནི་ཊི་ཡོད་ཁན་ཚང་མས་ཨ་ཟུག་རེ་ཆུད་གོ་ཤ་ནོག་ཞུ་ན་མཉམ་པོ། དེ་ནས་ཁོང་ནས་ཡང་ང་ཞ་གླེ་ཨེ་པེགས་བོ་ཌི་ངོ་ལ་ཞུ་བ་ཕུལ་སྤིན་ན་ལེ་ཀི་ང་ཞ་ཨ་ཟུག་ནང་པའི་སྤེ་ར་བོ་ཆུད་གོ་ཤ་ནོག་ཞུས་པ་སང་། དེ་ནས་ཁོང་ནས་གྲ་སྒྲིག་ཅིག་མཛད་དེ་འདུག་ཡིན་ན་ང་ཏང་ཌིས་ཀ་ཤན་མཛད་དེ་བགྲོ་གླེང་མཛད་དེ་འདི་ཅིག་ཨ་ཟུག་མཛད་དེ་འདུག་ཧ་ལེ། མཛད་པ་སང་། དེ་ནས་དེ་ན་ང་ཞ་སྤེ་ར་ཁུར་སོང་ད་ཡི་ཅ་ལག་གུན་མ་ཆུད་དེ་འདུག་ཟེར་ན་ཡང་པོ། དེ་ནས་དེ་ན་ང་ཞ་སྤེ་ར་ཉན་ཁན་པོ་ཀར་གིལ་ན་འཐུས་མི་རེ་ཨེགས་པར་རེ་ཁྱོང་ང་མཛད་དེ་འདུག་ཧ་ལེ། སྐྱོད་པ་སང་དེ་ནས་དེ་ཀ་ནང་དེ་ནས་ཐུ་སྤེ་བཏང་ས་ལེ། སྤེ་བཏང་ས་ན་དེ་ནས་ཁོང་ནས་དོ་མོ་ལ་ད་ང་ཞ་ཡི་སྤེ་གང་ཞ་ཌིས་ཀ་ཤ་ཅོས་སེ། ཡིན་ན་བསམ་པ་བཏང་སེ་ཡིན་ན་ལྟ་སེ་ཌིས་ཀ་ཤ་ཅོས་སེ་ང་ཞ་ཡིན་ན་ཆུད་ཅུག་ཟེར་ཁན་ནི་ཨ་ཟུག་ཞིག་སལ་ས་ལེ། དེ་དེ་ན་ཞག་ཁ་ཅིག་དེ་ན་དེ་ནས་ཡང་ཨེ་པེགས་བོ་ཌི་ཕྱོགས་ན་ཡང་པྲེ་སི་ཀོན་ཕ་རེན་སི་ཙོགས་ཤིག་ན་དོ་མོལ་འདུག་ཡི་སྤེ་ཀུན་ཅང་མ་ན་དོན་དག་མེད་ཁན་འདུག་དེ་ནས་ང་ཞ་ཚང་མ་འགྲིག་སེ་དེ་ནས་ཨ་ཟུག་སའིན་ཅོས་སེ་སབ་མིཊ་ཅོས་སེ་ཡིན་མོལ་ལེ་ཁོང་ནས་དོ་མོལ་འདུག་ཧ་ལེ། དེ་ནས་སྐྱོད་པ་སང་དེ་ནས་ད་ང་ཏི་ནང་སྤེ་ར་མ་ན་མ་ཆུད་མི་ཚང་མས་ན་ཁོང་ཁྲོ་འདུག་ཚེར་ཁ་འདུག་ཡིན་ནང་དོན་ལ་བིང་ཁན་ཅིག་མ་ན་མ་སྐྱོད་པ་སང་དེ་ནས་ང་ཞ་ཁ་ཅིག་ བིང་སེ་དེ་ནས་ང་ཏང་ཚོགས་པ་བཙུགས་སེ་དེ་མི་རེ་རེ་གཉིས་གཉིས་སོང་སེ་ནི་ཁོང་ཅག་མ་ནོག་ཁོང་སུ་ཡིན་ནོག་ཟེར་མཁན་རེ་མོལ་འདུག་ག་ལེ། ཡོད་པ་སང་དེ་ནས་ང་ཅག་མི་བན་ཅིག་འཛོམས་སེ་ང་ཅག་ཚོགས་པ་བཙུགས་སེ་དེ་ནས་Voice of Buddhist Ladakh VBL ཟེར་མཁན་པོ་བཙུགས་སེ་ན་ལེ། བཙུགས་པ་སང་འོ་དོ་ཙོགས་ཤིག་ག་ང་ཏང་མི་ཚུགས་ཁ་མེད་སོང་། དེ་ནས་དེ་ན་ང་ཅག་ཨང་དང་པོའི་ཀ་ཏོ་བྲིས་སོད་ཨི་ཚོགས་པ་བོ་Voice of Buddhist Ladakh ཟེར་མཁན་པོ། དེ་ནས་ག་བོས་ནང་པའི་ཚོགས་སྡེ་ལ་རོགས་སུ་གྱུར་ཟེར་ཟེར་ནོག་ལེ། ཤེད་མེད་ཅོ་ཅས་མ་ན་མེད་ནོག། ག་ཟུག་ག་ངེ་ཅག་དཔེ་ཞིག་ཞུས་ན་ག་ཟུག་ག་ནང་པའི་ཚོགས་སྡེ་ཟེར་ན་ཨ་ཟུག་ཡོད། ཚོགས་པ་སོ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 ་ད་ལེ་ཨེ་ཇུ་ཀེ་ཤན་ཀོ་མི་ཊི། རྟེན་རྙིང་ཚོགས་པ། ཡོན་ཏན་ཚོགས་པ། ཤེས་རིག་ཚོགས་པ་ཟེར་ནི་ཚོགས་པ་མང་པོ། འོ་ཙོགས་ལ་ད་ངེ་ཅག་ཨ་ཟུག་པོ་འོ་དོ་ཚོགས་པའི་ཚུལ་ལ་ནན་ནང་འདུག་ཙམ་མ་དེ་ཚོགས་པ་འོ་ནི་ངེ་ཅག་དེ་ཚོགས་པ་འོ་ནི་ངེ་ཅག་ཤེད་མེད་མཛད་འདུག་ག། ངེ་ཅག་ཤེད་ཅན་མཛད་འདུག་ག་ལེ། རང་ལ་ངེ་ཅག་ཀ་ན་ཀ་ར་སླེབས་ཅ་མ་ནོག། ངེ་ཅག་ཕྱག་ལས་དེ་ཚང་ཡོད་པ་སང་ཚོགས་པ་ལ་སྐོ་སེ་ཚོགས་པ་འོ་ནི་ཐུར་མཛད་ད་ནོག། དེ་ན་ཙོགས་ལ་དེ་ནས་ད་ཚོགས་པ་བཙུགས་ཅ་ཟེར་རྒྱུ་མཚན་ཅིག་ཅིག་པོ་དོ་ཆེ་ཤོས་པོ་དོ་ཡིན། ཨི་ནང་པའི་སྤེ་ར་བོ་ལྡི་ལི་ཚུགས་པ་ལྡི་ལི་ཧོམ་མི་ནི་སི་ཊར་ཚུགས་པ་མ་སླེབས་པ་དོ། ག་ཟུག་ག་མ་སླེབས་པ་ཡིན། རྒྱུ་མཚན་ང་ཅག་རྒྱུས་མེད་ཐ་ལེ། ཅིའི་རྒྱུ་མཚན་ཅིག་བཞག་སེ་མ་སླེབས་པ་ཡིན། མ་སླེབས་པ་འདུག། འོ་དེ་མ་སླེབས་པ་འདུག་ཟེར་རེ། ང་ཏི་ལ་ས་བུད་པོ་དར་སེ་དྲབ་པོ་ཁོང་ནི་པྲེས་ཀོན་ཕ་རེན་སི་ཚང་མའི་ནང་མོལ་ལ་ནོག། ང་ཅག་ཡུལ་ཅོས་པའི་ནང་ཅོས་མོལ་ལ་ནོག། ཡིན་ནའང་ང་ཏི་ལ་ས་བུད་དེ་ཚུར་ལ་ང་ཏང་དྲབ་པོ་ང་ཏི་མདུན་ལ་ཡོད་དོ་ནོག། ངེ་ཅག་སུ་ཞིག་ཡོད་ན་སི་ལ་མཛད། དྲབ་སི་ལ་མ་མཛད་མ་ཤེས་ན་དེ་ནས་ཡང་ཤེས་མཁན་རེ་སི་ལ་མཛད་བཅུག་སེ། དེ་ནས་དྲབ་པའི་ནང་གཟིགས་ད་ང་ཏི་ནང་པའི་སྤེ་ར་ཙམ་ཞིག་ཆུད་དེ་འདུག་མ་ཆུད་དེ་འདུག། ཁོང་འདི་ག་དཔང་པོ་ཡིན་ནོག་ཡ་ལེ། སྐྱོད་པ་སང་འོ་དོ་ཙོགས་མ་ཆུད་པ་སང་དེ་ནས་འོ་དོ་ཡི་ཚོགས་པ་མི་ཚུགས་ཀ་མེད་སོང་ཙང་ནས་དོ་ཚོགས་པ་ཡི་གཅིག་གཅིག་ན་གཉིས་སི་ཚུགས་སེ་མེད་ནོག། ལགས་སི་ཡིན་ན་མ་ན་མཁས་པ་མང་པོ་བསྟུན་ནས་ང་ཅག་དུས་ཡུན་རིང་ཅིག་ན་ཕར་ལ་ཚོགས་པ་མང་པོའི་ཀ་ན་མཁས་པ་མང་པོའི་ཀ་ན་ཡིན་ན་ཨིན་ཊེ་ལེག་ཅུ་ཨལ་མི་མ་མང་པོ་ད་ལེ། ཡིན་ནའང་ཁོང་ཡང་རྒྱུ་མཚན་རེ་བཞག་སེ་ཁོང་མདུན་ལ་སྐྱོད་ཉན་ན་མི་འདུག། སོ་སོ་བདེ་མོ་ཚོར་ཏེ་མི་འདུག། སོ་སོ་ཡང་ཁོ་ན་རང་རང་ཅི་རེ་ཡོད་ནའང་ནང་ཕེ་མི་ལི་ཡ་གཉེན་དྲུང་ཡི་ཅི་གཏོང་ཡོད་ནའང་ཁོང་མདུན་ལ་སྐྱོད་ཉན་ཡིན་ནའང་ཁོང་མ་ན་མ་ན་ཚ་ན་ཚར་ཀ་ཡོད་དེ། ཁོང་ཚང་མའི་ཡོན་ཏན་ཚང་མ་ང་ཅག་རྩ་ལས་རུག་སེ་ཁྱོངས་སེ་རྩིས་རེ་ཁྱོངས་སེ་དེ་ནས་ཡི་ཨ་ཟུག་པའི་ན་དག་སེ་དྲབ་པའི་ན་ག་མ་ཆུད་ད་ཡོད་མཁན་ཚང་མ་དེ་ནས་ང་ཅག་ཐག་བཅད་བཏང་སེ་ཨ་ཟུག་མེ་མོ་རན་ཌམ་ཅིག་ཚུར་ལ་དེ་ནས་ང་ཅག་ཧོམ་མི་ནི་སི་ཊར་ཚུགས་པ་འཕྲོད་བཅུག་ཅེས་ཡིན། དེ་ནང་མདོ་ཟེར་ཨི་ཅ་ལག་ཚང་ཀ་ང་ཅག་ཚང་མ་ཆུད་ད་འདུག། འོ་དེ་ཀ་ན་དེ་ནས་མཉམ་པོ་ཅིག་ང་ཅག་མ་ན་སྐད་ཅིག་ཅིག་ན་ཨི་སི་ཊེཊ་ཧུཌ་པོ་ང་ཅག་སི་ཊེཊ་ཧུཌ་རི་ཕེ་ཝར་ཡིན་ན་མེན། ཨི་བའི་ཀ་ན་ང་ཅག་ནང་པ་བ་ནི་ཀ་སྐྱོང་ཡོང་འདུག། ང་ཅག་མར་ཇི་ནལ་ལའིཛ་ང་ཅག་ནང་པའི་མི་གྲངས་པོ་ཉུང་བ་ཆ་རུག། དེ་བའི་བཞག་སེ་ང་ཅག་གི་སྐྱོང་ཡོང་ཆ་འདུག་ཟེར། ང་ཅག་སྐད་ཅིག་ཅིག་ཡིན་ན་ང་ཅག་ཡི་ཀ་ཨི་བའི་སཔོར་ཊ་ཡིན་ན་མེན་ཟེར་ཡོད་ད་ལེ། ཟེར་ཅེས་ཡིན། དེ་ནས་འོ་དེ་མེ་མོ་རན་ཌམ་ཡིན་ན་ག་ག་ཅོ་ལ་ཀུན་མ་ཆུད་ད་ཡོད་ཟེར་མཁན་མ་ང་ཅག་ཧོམ་མི་ནི་སི་ཊར་ཚུགས་པ་ང་ཟུག་ག་འཕྲོད་བཅུག་ནང་འཕྲོད་བཅུག་ཟེར་ཡིན་ན་ལེ། སྐྱོད་པ་སང་དེ་ནས་འདི་ན་ཅིག་ཅིག་ང་ཏང་མ་ན་དེ་ཀ་ངོ་མ་མཐོང་སོང་ནོག། ང་ཅག་སང་ལ་ཞུ་ཟིན། ཀར་གིལ་ལེ་ན་ཚང་མ་འཐུས་མི་ཚང་མ་འདྲ་འདྲ་ཡོད། བཏང་སྙོམས་སི་ཀ་བཏང་ཟེར་ན་ཀར་གིལ་ན་མ་ན་གཞུང་གཞུང་མ་ན་ནང་པའི་འཐུས་མི་མ་ན་མེད་དེ་ན་ལེ། ག་ཟ་འཐུས་མི་རེ་ཡོང་གང་ལ་ཞལ་ལྟ་མོལ་ཉན་ནེ། དེ་ནས་དོང་མ་ན་ཅི་ཉན་གང་ཉན་ཙོགས་སེ་འོ་དེ་ཧའི་པ་ཝར་ཀ་མི་ཊི་ནང་ནས་ཧོམ་མི་ནི་སི་ཊར་ལ་སླེབས་མི་བཅུག་ཟེར་ལ་ག་གུན་ནི་ཞལ་ལྟ་མོལ་ཉན་ནེ། དེ་མེམ་བར་གུན་མ་ན་སྐྱོད་བཅོས་མི་འདུག་ཧ་ལ། ཡང་སུ་དེ་ནས་སྟིང་ནས་གཞུང་ཆོག་ཡང་དེ་ནས་ག་ཞལ་ལྟ་མང་པོ་མོལ་ཉན་ན་མེད། དེ་འོང་དུས་ཙ་ན་ཁོང་ཅང་པྲོབ་ལེམ་ག་ལ་ཡོང་མི་འདུག། ཡིན་ན་ག་ག་སུ་ཞིག་ཞལ་ལྟ་མོལ་ཉན་ཏེ་ན་འོ་དོ་ཙ་ན་དེ་ནས་ཁོང་ལ་མ་ན་དེ་ཅི་ཉན་གང་ཉན་ཙོགས་སེ་འོ་དོ་ཙོགས་མེམ་བར་གུན་སྐྱོད་མ་བཅུག་ཨ་ཟུག་བཅོ་རུག། ཡིན་ན་དེ་ནས་ཉེ་ཐུབ་ང་ཏང་ཡང་ང་ཏང་མ་ན་ཚད་ན་ཡོན་ཏན་ཚད་ན་ལྡན་མཁན་ནི་ང་ཏང་ཡང་ཀུན་གཟིགས་སྒྲོལ་མ་ཡོད་པིན་ཧའི་པ་ཝར་ཀ་མི་ཊི་ན། ཡང་ཁོང་དེ་ཀ་ནང་པའི་སྤེ་ར་འོན་དེ་ཀ་བོར་པ་སང་ནང་པའི་སྐལ་ལ་བར་དོ་འོན་དེ་ཀ་བོར་ར་ན་ཡང་པོ་ཡང་ཁོང་ནི་ཅི་ཉན་གང་ཉན་ཙོགས་སེ་ཁོང་ང་ཕན་ཙ་སྐྱོད་པ་སང་དེ་ནས་ཁོང་གོ་ཆོད་ཡོད་མཁན་དེ་ཟ་སེ་ང་ཅག་ཡིན་ནའང་དེ་ནས་ཐོ་རེ་ནང་གི་ལང་ཅག་ཁོང་ང་ཞུ་བ་ཕུལ་ལེ་ཁོང་ང་སྐྱོད་ཞུ་ཅེས་ན་ལེ་ཡིན་ན། དེ་ནས་ད་དྲབ་པའི་ནང་ཚང་མའི་སང་སྐྱོན་ཡོད་མཁན་ཚང་མ་ཏང་ཅག་མེ་མོ་རན་ཌམ་མི་ནང་ཆུད་བཅུག་ཞུས་ཟེར་ནོག་ཧ་ལེ། སྐྱོད་པ་སང་འོ་དེ་དྲབ་པའི་ནང་ཅིག་ཅིག་མ་ན་ཧ་ལ་ཤ་སི་སྤེ་ར་ཞིག་དོ་འདུག་ཧ་ལེ། ཨི་དྲབ་པའི་ནང་སྤ་སྤེ་ནི་ཡོད་མཁན་ནེ་ནེ་ཟེར་འདུག་ཧ་ལེ། ག་བོ་ང་ཏང་ག་ནན་མཁན་ཅོ་ས་ལེ། ནེ་ནེ་སྟིང་ནང་སྤ་སྤེ་ང་ཅག་སོ་སོ་ཨིན་ན་བཟོ་མོལ་ཡང་བཏང་བཅུག་ཕུལ་སྤིན། སོ་སོ་བྲིས་ཡང་ཕུལ་སྤིན་ཧ་ལེ། ཕུལ་ལེ་སྟིང་ན་ཁྲིག་རང་ང་ཅག་ལྟས་མོལ་མོལ་ལེ་སྟིང་ན། ཏེ་ནེ་མཇུག་པི་ཀ་ཏེ་ནེ་ཁོང་ནེ་སབ་མིཊ་མཛད་དེ་སྟིང་ནེ་ཏེ་ནེ་ཨིན་ན་ཅང་དོན་དག་ཅིག་མི་དུག་མོལ་ལེན་ཅིག་ཁོང་ཏེ་སྤ་སྤེ་མ་ན་མ་ནེ་ཚ་ལེ། མ་ནེ་ད་དག་ས་ཧ་གོ་ཙ་ན་ཏེ་དྲབ་པི་ན་མཇུག་ཅིག་ཡོད་དོ་ཨང་ཟེར་རེ་དུག། ཨིན་ན་ང་ཞ་སྤ་སྤེ་ནེན་ནེད། སྤ་སྤེ་ནེན་ནེད། སྤ་སྤེ་ནེན་ཚེ་སྟིང་ནེ་ཡུ་གེ་ཛེཊ་ཨ་ཟུག་ན་པབ་ལིཤ་ཅོ་ཟེར་དུག་ཧ་ལེ། པབ་ལིཤ་ཅོ་ཟེར་སྟིང་ནེ་ཏེ་ནེ་ཨིན་ན་སུ་ཞིག་སང་ཏེ་ནེ་ཨིན་ན་ཨ་པིལ་ཅོ་མི་ཡན་ཟེར་དུག། གང་བོ་ཀོརޓ་ཅིག་ཧའི་ཡར་ཀོརޓ་ལོ་ཝར་ཀོརਟ་ཡ་ཌིས་ཊྲིཀ་ཀོརਟ་མ་སུ་ཞིག་ག་ཀོརਟ་ཅིག་ཨིན་ནང་ཡ་ང་ཏི་རྒྱ་གར་རི་ཀོརཊ་ཅིག་ཨིན་ན་མ་ན་ཨ་པིལ་པད་ཅོ་མི་ཡན་ཟེར་སོ་སང་དོན་དག་པོ་ཨི་དྲབ་པོ་མ་ན་ཀུ་ལིག་ཅུག་སེ་དུག་ཧ་ལེ། དྲབ་པོ་ཚར་ཅིག་ཕའི་ནལ་ཆ་ས་མ་ན་ཀུ་ལིག་ཅུག་ཁན་ཙོགས་གྱུར་དུག། སྐྱོད་པ་སང་ཨིན་ན་སྐྱོན་ཅིག་མཐོང་དུག། ང་ཏང་སི་ཊེཊ་ཧུཌ་ཏི་ཁི་ལབ་ཅི་ཕི་ཡན་ཟེར་ན་ཏེ་ནེ་ང་ཏི་ས་ཀྱད་ཡལ་ཅེས་དུག། ང་ཏི་ནང་པའི་མི་གྲངས་གུན་མར་ཇི་ནལ་ལའིཛ་ཆ་ཅེས་དུག་ཟེར་རེ། ང་ཞའི་འོ་ཏེ་ཕི་ཨོབ་ཇེག་ཤན་ཨིན། སྐྱོད་པ་སང་ཨི་བེ་ཀ་ང་ཞ་ཡང་མཇུག་པེ་ངས་ཡང་ལན་ཅིག་ལྡབ་སེ་ཞུ་ཨིན། ཏེ་ནེ་ཨི་ཚོགས་པ་བོ་Voice of Buddhist Ladakh VBL ཟེར་ཁན་བོ་ཚུགས་ཅེས་སི་རྒྱུ་མཚན་བོ་ནང་པའི་སྐད་པོ་ཤེད་ཅན་ཅོ་ཅེས་སི་ཕི་ཡན་ཧ་ལེ། ཤེད་ཅན་ཅོ་ཅེས་ནང་པ་ཤེད་མེད་ཅོ་ཅེས་མ་ན་མེན་ནོག། ཐག་ཆོད་དེ་བོ་ངེ་ཞ་མགོ་ལོག་སུ་ཞིག་མོལ་ནང་དོ་མགོ་ལོག་མོལ་ཨིན་ནོག། ནང་པའི་སྐད་པོ་ཤེད་ནང་པའི་ཕྱག་ལས་ཚང་མ་ཤེད་ཅན་ཆ་ཅ་ནོག། ཤེད་ཅན་གྱུར་ཅ་ནོག། ནང་པའི་ཨི་ལེ་ལ་དྭགས་ན་ལྡི་ལི་ཚུགས་པ་སྤེ་ར་ཨིན་ན་ཨི་བེ་ཨོབ་ཇེག་ཊིབ་ཚང་མའི་ས་ཆེ་ཤོས་པོ་ཆེ་ཤོས་གཉིས་ཡོད་ད་ལེ། ཨོབ་ཇེག་ཊིབ་ཆེན་མོ་གཉིས་ཡོད། ནང་པའི་ཤེས་རིག་པོ་སྐྱོབ་ཅེས་ནང་ཅིག། ནང་པའི་སྐད་པོ་ལ་དྭགས་ན་ལྡི་ལི་ཚུགས་པ་MHA ཚུགས་པ་སླེབས་ཅེས་པོ་ལེ། དེ་རིང་ཌེཊ་པི་ཀ་དེ་ནེ་ཤེས་རིག་སྐྱོབ་ཅེས་པོ་རྟིང་མའི་ཀ་བོ་རེ་ཨང་དང་པོའི་ཀ་ཨེ་མར་ཇེན་སི་ཡོད་པ་སང་སྐད་པོ་དེ་རིང་ཌེཊ་པི་ཀ་ང་ཅག་ནང་པའི་སྐད་པོ་ལེ་ལྡི་ལི་ཚུགས་པ་སླེབས་བཅུག་ཅེས། དེ་ནེ་དེ་རྟིང་ན་ང་ཅག་ནང་པའི་ཤེས་རིག་པོ་ནམ་ན་སྐྱོབ་དགོས་ན་ང་ཅག་དོ་ཙོགས་སི་ཨ་ཟུག་ཞིག་ཨིན། སྐྱོད་པ་སང་ཨིན་ན་མགོ་འཁོར་ཨིན་ན་སྐྱོད་ད་མ་མཛད། ཨི་ཚོགས་པ་བོ་ནང་པའི་ཚ་ན་ཡོང་སེ་ནང་པའི་མཁས་པ་ནང་པའི་ཨིང་ལིཤ་ན་ཨིན་ཊེ་ལེག་ཅུ་ཨལ་ཟེར་དུག་ཧ་ལེ། མི་ཡོན་ཏན་ལ་མཁས་པ་མཁས་པ་ན་མཁས་པ་ང་ཅག་དེ་ཚང་མ་སྟུན་ནེ་ང་ཅག་རང་རང་རྒྱལ་བཏང་སེ་ཨ་ཟུག་མ་ཅོ་ཨ། མཁས་པ་ཚང་མའི་ཀ་ནེ་ཡོན་ཏན་ཚང་མ་ང་ཅག་རྩ་ལས་རུག་སེ་ཁྱོངས་སེ་དེ་ཚང་མའི་རྒྱབ་སྐྱོར་དེ་ཀ་ང་ཅག་ཨི་ཚོགས་པ་བོ་བཙུགས་སེ་ཐོ་ར་ལ་དེ་ན་བའི་ཡོན་ཏན་ཚང་མ་ཨ་ཟུག་གོ་མེན་ཚུགས་པ་སླེབས་བཅུག་ཅ་ནོག། ཨིན་ན་ང་ཅག་མང་པོ་ཙམ་ཉན་སྤེ་ར་ཟེར་མ་དགོས་ས་ཤུ་ཡི་ཀ་བྲིས་སེ་ཕབ་སེ་དེ་ནེ་ཁོང་ལ་ཕུལ་ཅ་ཟེར་ནོག་ཧ་ལེ། སྐྱོད་པ་སང་འོ་དོ་ཙོགས་ཤིག་ཞུ་ཅ་ཟིན། མགོ་འཁོར་ཨིན་ན་སྐྱོད་ད་མ་མཛད། ཨིན་ན་ཨི་ནང་པ་བོ་ཤེད་ཅན་ཆ་ཅེས་མེན་ནེ་ཤེད་མེད་ཆ་ཅེས་ཐག་ཆོད་དེ་མེན་ནོག། ཉེ་ཞ་ཐུགས་བསམ་སལ་ལ་མཛད། ནང་པའི་སྐད་ཅིག་གོ་མེན་ཚུགས་པ་སླེབས་བཅུག་ན་དེ་བོའི་ཀ་ན་ནང་པ་བོ་ཤེད་མེད་ཆ་ཅ་རག་ཤེད་ཅན་གྱུར་ཅ་རག། ཉེ་ཞའི་འོ་དོ་ཐུགས་བསམ་སལ་ལ་མཛད། དེ་ནེ་ཚང་མ་ལ་ཐུགས་རྗེ་ཆེ། ཇུ་ལེ།